ܫܠܡܐ. ܒܐܝ ܝܘܡܢ̈ܐ ܕܟܥܒܪܝܢܐ، ܐܚܢܢ ܟܛܥܡܐ ܐܬܘܪܝܐ ܒܥܕ ܥܐܕܐ ܕ1 ܒܢܝܣܢ، ܘܥܐܕܐ ܕܩܝܡܬܐ ܕܬܡܘܙ، ܕܟܬܘܐ ܝܕܝܥܐ ܐܠܗܐ ܕܘܚܘܣܢܐ، إله الخير، ܘܢܛܘܪܐ ܕܒܢܝ̈ ܡܬܐ. ܐܝܢ ܚܒܝܒ̈ܐ، ܒܝܦܬܬܐ ܟܒܥܢܐ ܕܡܢ ܠܒܐ، ܕܟܬܝܐ ܡܠܝܐ ܦܨܝܚܘܬܐ ܘܣܒܪܐ، ܕܡܩܪܒܢܐ ܬܗܢܝܬܐ ܠܟܠܗ ܥܡܐ ܣܘܪܝܝܐ ܐܬܘܪܝܐ، ܒܘܥܕ ܥܐܕܢܐ ܕ1 ܒܢܝܣܢ. ܡܠܝ ܠܒܐ ܕܟܬܝܐ ܡܠܝܐ ܦܨܝܚܘܬܐ، ܒܗܝ ܕܘܥܡܝܕܐ ܢܘ ܡܒܪܟܐ ܠܐ ܛܥܝ ܐܝ ܝܪܬܘܬܐ ܕܠܢ ܐܒܗܬܐ. ܘܬܘܒ ܡܪܠܝ ܒܠܒܐ ܕܡܠܐ ܣܒܪܐ، ܒܗܝ ܐܢܐ ܚܝܢܐ ܚܒܝܒ̈ܐ، ܒܣܒܪܐ ܕܓܕܬܐ ܝܘܡܐ، ܕܘܥܡܐ ܐܬܘܪܝܐ ܟܡܥܝܕ 1 ܒܢܝܣܢ ܒܘ ܐܬܪܐ ܚܐܪܐ ܕܠܢ ܐܒܗܬܐ. ܒܫܡܝ ܘܒܫܡ ܒܢܝ̈ ܒܝܬ، ܐܡܪܝܢܢ ܪܫ ܫܢܬܐ ܣܘܪܝܝܬܐ ܐܬܘܪܝܬܐ ܒܪܝܟܬܐ ܠܟܠܟܘܢ. ܦܘܫܘ ܒܫܠܡܐ.